ይሕ ይበሉ ሕዝብ። አቡነ ዘበሰማያት ይካ። እወ እግዚኦ እወ እግዚኦ አምላክነ አኃዜ ኵሉ ዘይነግሥ ለኵሉ ዓለም። አቡሁ ለዋሕድ ወልድከ አቡሁ ለዋሕድ ወልድከ እግዚእነ አኃዊነ ዱያነ ፈውስ ወለእለሂ አጋንንተ አውፅእ ወለእለሂ አርሐቁ ደዌ ናዝዝ ሕማማ ለነፍስ ሐውፅ ወኵሎ ፈውስ እስመ ትክል ወጽኑዕ አንተ ዘትገብር መድምመ። ኢድ ተሣሃለነ። ይበሉ ሕዝብ። እግዚኦ ተሣሃለነ። ይካ ዘ38 ክረምተ መጻጉዕ አሕዮከ ወአልዓዛርሃ እሙታን አንሣእከ ወለዘአሐዱ ለእሙ ጸጎከ ወለዘእንተ ደም ይውኅዛ አሕዮከ ወለሐማተ ጴጥሮስ እምፈጸንታ አንሣእከ። ዘ38 ክረምተ መጻጉዕ አሕዮከ ወአልዓዛር እንደገና። ወአልዓዛር እሙታን አንሣእከ። ወለዘአሐዱ ለእሙ ጸጎከ ወለዘእንተ ደም ይውሕዝ አሕወከ። ወለሐማተ ጴጥሮስ እምፈጸምታ አንሣእከ። ከማሁ ዲበ እሉኒ ዕዱያን ግበር ትእምርተ ዘሠናይ ወፈኑ ላዕሌሆሙ ነጠብጣበ ምሕረትከ። እስመ ጠል ዘእምኀቤከ ሕይወቶሙ ውእቱ ከመ እሙንቱሂ ተንሢኦሙ ይሰብሑከ ምስሌነ። ወናልዕል ስመከ ኅቡረ በዋሕድ ወልድከ በዋሕድ ወልድከ እግዚእነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወመለኮት ወክብር ወመለኮት ወክብር። ይእዜኒ ወዘልፈኒ ወለዓለመ ዓለም። ዓለም ዓለም ዓለም። ዓለም ዓለም ዓለም።